ကိုဟာကံကပြည့်ပြင်ထားတော့အတိတ်ကံကပြည့်ပြင်ထားပြည့်ပြင်ထားတော့ကံကပြည့်ပြင်လို့ခန္ဓာကိုယ်မှာဖြစ်နေတာဖြစ်တော့ကြောင့်မျက်စိနားနာကောင်းလျာကိုဒါရီဟာဘာဘာလေးမလဲဆိုတော့သူများပြည့်ပြင်ထားတော့ကြောင့်သင်္ခါရတရားလို့ပဲမှတ်လိုက်တော့ကံသင်္ခါရကပြည့်ပြင်ထားတယ်ဩဇောဟာက ဘုဘိုင်တခုမှမရှိပါလားကံကလားသူကဖြုတ်လိုက်ရင်လည်းပြုတ်ရတာပဲသူကဖြစ်စီလည်းဖြစ်လိုက်ရတာပဲဘောကြလားကြားပါလားဒါဖြင့်ကံသင်္ခါရကပြည့်ပြင်ထားတဲ့မျက်စိနားနာကောင်းလျာကိုယ်တွေဟာသင်္ခါရတရားပေါ့လေနော်ဒဂါရမတွေမျက်စိနားနာကောင်းလျာကိုယ်တွေကိုဘာခေါ်ကြမလဲဒဂါရမတွေခန္ဓာကိုယ်ဒဂါရမတွေကပိုင်သလားကံကပိုင်သလား ဥဒုကအခုနည်းနည်းကျမ်းလာတော့ဒကာဓမ္မတွေမှာပူရုပ်ဖြစ်ဖြစ်နေနော်ဥရုပ်တွေဖြစ်ပြီးကာလဥရုနဲ့ပတ်သက်ပြီးကာလစိတ်မချမ်းသာတဲ့ဒေါသစိတ်တွေလည်းပေါ်ကြအင်းဒကာဓမ္မတွေစဉ်းစားကြည့်တာကိုဩဒေါသနာဖြစ်တယ်ချိုးသောရုပ်တွေကလည်းဥဒုကပြုပြင်ထားတာပါလားချိုးသောစိတ်တွေကလည်းဥဒုကြောင့်ပဲဖောက်ပြန်လာတဲ့စိတ်တွေပါလားလို့ဆိုရင်လည်းလွဲပါလွဲပါဗျာဒါဖြင့်ဒကာဓမ္မတွေခန္
င်းအဲ့ဒီတချို့ယုတ်တချို့စိတ်ကိုလည်းသင်္ခါရတရားလို့ပဲနာမည်ပေးလိုက်တယ်တချို့ကြတဲ့ဃာရမလည်းစားကောင်းလို့ဝါဖြိုးလာတဲ့မျိုးလုံးတွေဘာတွေကြီးလာတဲ့ဆံမင်းတွေဘာတွေပန်းလာတဲ့ဆိုတာကောမရှိဘူးလားရှိပါဘူးအင်းဒါကြောက်တဲ့ဃာရမလည်းစားတော့လိုက်တယ်ဆံမင်းခဲပွဲဘောရှင်ကပြုပြင်လိုက်တာအာဟာရသင်္ခါရကပြုပြင်လိုက်တာနဲ့ဃာရမလည်းခန္ဓာကိုယ်ဟာအသာရည်လေးစူပြေးလာတဲ့ဝါဖြိုးလာတဲ့လက်ဆက်လာတဲ့ဆံမင်းတွေဘာတွေကောင်းလာတဲ့သွားရပါရင်ရင်ကျက်ပြီးကြလာလာရဲဆိုတာတွေလဲအင်းအာဟာရသင်္ခါရကလည်းပြည့်ပြန်တချို့တရားဓမ္မတွေအလုံးပါပဲစိတ်ကောင်းတဲ့ရုပ်ကလေးတွေများရှင်လို့ကြည်လို့မရှိကြဘူးအင်းအဲ့ဒါတွေကြတယ်စိတ်သင်္ခါရကပြည့်ပြန်တာဒါပြန်သင်္ခါရက၄မျိုးပြည့်ပြန်ရတဲ့ခန္ဓာပြည့်ပြန်ခံရတဲ့ခန္ဓာကိုယ်ကြီးကခန္ဓာ၅ပါးပေါ့လေအဲ့ဒါခန္ဓာ၅ပါးကြီးကသင်္ခါရခန္ဓာလို့မှတ်လိုက်ကြပါကြောင်လေးပါးကပြည့်ပြန်လို့ပေါ်လာတဲ့ခန္ဓာ၅ပါးရှင်းမလားရှင်းပါပါအကြောင်းကဘယ်နှပါးပါလဲရှင်းပါပါကံစိတ်ကုသအဟာရမှန်ပါပါအဲဓမ္မတွေခန္ဓာကိုယ်မှာကြီးပွားအောင်လုပ်တာလဲဒီလေးပါမှန်ပါပါအဲဆောက်ရအောင်လုပ်တာလဲဒီလေးပါဒါပြန်တရားဓမ္မတွေခန္ဓာကိုယ်ကဩကံစိတ်ကုသအဟာရတို့ဤစီမံတယ်လို့ခံနေရတဲ့ခန္ဓာ၅ပါးဆိုရင်လွယ်ပါလွယ်ပါဒါဖြင့်ဃာရမတွေခန္ဓာ၅ပါးသူများပြုပြင်တယ်လို့ခံနေရသောကြောင့်ကိုယ်ပိုင်ကိုယ်ဆိုင်ဒီအဲမှာမပါဘူးလို့မှတ်ထားပါဘယ်သူတို့အပေါ်မှာဘယ်သူကချုပ်ချယ်ပြီးဒီကရဖြစ်စီပြက်စီဆိုတာစီမံနေပါလိမ့်မလဲဆိုတော့စီမံတဲ့အရှင်ခင်၄ယောက်ပေါ်ရောပေါ့မှန်ပါပါဘယ်သူပါလိမ့်မလဲကံစေဥဒ္ဓဟာရဩတရားဓမ္မတွေခန္ဓာကိုယ်ကံသင်္ခါရခန္ဓာကိုယ်ဆိုရဲရိပ်မိသွားသူများပြည့်ပြန်လို့ပေါ်လာတာကိုယ်တော်ဘောနဲ့ပြန်ဘာမှမတတ်ဘူးကိုယ်တော်ဒီထက်ပါသေးလားမှန်ပါပါဘာ။ကံကပြည့်ပြန်တဲ့သဘောတွေစုနေတာဥဒ္ဓကပြည့်ပြန်တဲ့သဘောတွေဟာရကပြည့်ပြန်လို့စုနေတာသဘောကြလားအဲ့ဒီစုနေတဲ့ဥစ္စာ၅ပါးမှန်ပါပါဒီ၅ပါးဒီခန္ဓာ၅ပါးလို့လည်းခေါ်နိုင်တယ်သင်္ခါရတရားလို့လည်းခေါ်နိုင်ပါဘူးသူတို့ပြောကြတယ်ဆိုတော့ဒဂါရမတွေခန္ဓာကိုယ်မှာကြားလေးကြောင့်ထောက်နေရတယ်မှန်ပါပါကံကြာဥရကြာအာဟာရကြာစိတ်ကြာဆိုတော့ကြားလေးကြောင့်ထောက်နေတယ်အိမ်နဲ့တူတူပဲမှန်ပါလေးကြောင့်ထောက်ပြီးဒီကလာနေကြတော့တစ်ချောင်းများပြုတ်လိုက်ရင်ဒီခန္ဓာပိုင်းမင်းလဲလဲပါပါလေးကြောင့်လုံးပြုတ်လဲလဲမှာလဲပါပါတစ်ချောင်းနဲ့ပြုတ်လဲလဲပါပါโอ้เบ็ดน่ะจังแลบาเลยมึงรู้เบ้เลยเนี่ยแกธรรมะนี่ဖြည့်တတ်ပလားဖြည့်တတ်ပါဘယ်လိုဖြည့်ရပါသာသာပါဘုရားအဲသင်္ခါရခန္ဓာတွေကသူများနှီးနေရတာဟုတ်ပါဘူးရှင်းပြဒီတဲ့ကိုယ်ပိုင်ကိုယ်ဆိုင်ကဖြင့်မပါပါဘူးမပါပါဘူးဒါဖြင့်သူ့ကိုแกธรรมะတွေကအနတ္တတရားလို့ဆိုကြသူတော့ဟုတ်ပါဘူးဘိုင်းနဲ့ဆိုင်နဲ့ဆိုလို့ရှိရင်လည်းကံကြားကဖြုတ်လိုက်ရင်ခင်ဗျားတို့ဘယ်မင်းလဲတာပဲဟုတ်ပါဘူးတဲတော့မကြွားကြနဲ့လို့သတိပေးလိုက်ခင်ဗျားတို့ကိုခင်ဗျားတို့ပိုင်းခဏငါးပါးတဲ့မှာတစ်ခုမှမပါဘူး
အခုတရားနာနေကြတဲ့ခန္ဓာ၅ပါးမဟုတ်လားအဲ့ဒါသင်္ခါရတရားသူများပြုရင်လို့ပေါ်နေတဲ့ခန္ဓာ၅ပါးသင်္ခါရတရားကိုယ်ပိုင်ကိုယ်ဆိုင်ဒီတဲ့ပါတယ်မပါရဒီတရားကိုဥပဒနာရှုခြင်းတော့ကိုဘာတရားလို့အထိမ်းမှထားမလို့သင်္ခါရတရားတဏိအနတ္တတရားလို့ဒီလိုထားလိုက်ရင်တော့မှန်တယ်ဆိုတာကိုသဘောကျခင်ဗျားတို့ခန္ဓာငါးပါးကြီးဟာခិតတ္တိဒန့်တယ်လို့ဆိုလိုက်တယ်ဗောဗျာဟုတ်ပါတယ်ဘယ်လိုပါလဲခិតတ္တိဒန့်ခិតတ္တပဲနော်ဒါပြန်သင်္ခါရတရားဟူ၍အခုကစမှတ်ထားပါတဲ့ဒကရမတို့ခិតတ္တကြီးပဲခဏပေါ်လိုက်ခဏပြောက်လိုက်ခဏပေါ်လိုက်ခဏပြောက်လိုက်ပေါ်လာတဲ့ဒကရမတွေနဲ့မဆိုင်ဘူးပြောက်တာလဲမဆိုင်ပါဘူးအဲ့ဒါလေးသိထားတော့မှာဩသင်္ခါရတရားခိုင်မြဲမှုမရှိပါလားတပည့်ကြခိုင်မြဲမှုမရှိဘူးဆိုတော့ခိုင်မြဲမယ်ဆိုလို့ရှိရင်ဖြင့်ဥက္ကမမသာဖို့เสียတယောက်မှမပါဘူးမှန်ပါပါဘူးဆေးပူเสียလဲမှန်ပါပါတယောက်မှသမင်းကျွေးเสียလဲမှန်ပါပါအဝေါ်လဲเสียလဲမှန်ပါပါရက်ခတ်ပေးเสียလဲမှန်ပါပါဘာမှပြည့်ပြင်ကုန်မလို့တော့ဘူးဘူးပါအခုတော့ဒကာရမတွေကကိုယ်ပိုင်ကိုယ်ဆိုင်ဆိုတဲ့တခုမှမပါတော့ဘူးတော်ရကြမသာဖြစ်လိုက်လို့ကံကလုလိုက်တယ်မသာဖြစ်လိုက်ရတာမှန်ပါဘူးကံကမသာဖြစ်လိုက်တော့ဆိုလို့ရှိရင်မသာဖြစ်လိုက်မသာဖြစ်လိုက်ရတာပဲဥရုကမသာဖြစ်လိုက်ပါဆိုတော့မသာဖြစ်လိုက်ပါအာရကမသာဖြစ်လိုက်ပါမသာဖြစ်လိုက်စိတ်ကမသာဖြစ်လိုက်ပါမသာဖြစ်လိုက်ဟာဥက္ကံပေါင်းဘယ်ဟာကကိုယ်ဆိုင်ရအာထာရရှိသေးတုံးမရှိပါဘူးအာရမေအာရမရေခန္ဓာ၅ပါးဘယ်ဟာများအားကိုးကြအောင်ဩဒါဖြင့်ခင်ဗျားတို့ဟာဒီခန္ဓာကိုယ်ကြီးကိုငါးထိုင်ပြီးငါးကြောင်းနေကြတာကိုမှန်ပါပါငါးကြောင်းရတဲ့စိတ်ကြောင်းသားသူကြောင်းသားပမာဆိုရင်ဖြင့်ဥက္ကမောင်လွဲပါလွဲပါပါအဲ့ဒီအငါးကနေပြီးငါးများပါမှလို့တော့ကျွားလုံးများထုတ်ပေးပြီးမှန်ပါပါဦးဟာတို့အပြောတွေကလေမှန်ပါပါကိုယ်ကငါမဟုတ်လားငါပါငါကနေပြီးငါပါရှင်လို့တုံးဆိုတော့ငါကကိုယ်ပိုင်လုပ်ပြီးကြွိုက်ကြွားပါလွယ်လိုက်တဲ့ဖြစ်ခြင်းမှမပြောပါနဲ့မှန်ပါတယ်တက်တက်ရှင်လို့ပဲရှင်ဥပါရင်ကျေနပ်ဗလားတက်တက်ရှင်လွယ်တယ်ဆိုတာကသေချာသဘောပါကြပါပါခင်ဗျားတို့ကသူတို့ကရိုက်မကြံကရှိသေးတယ်ကံကဖြုတ်လိုက်ရင်ဒီညနေမင်းမင်းလေးမှန်ပါငါပါမှတော့တို့ပြောမကြံကရှိပြောခွင့်ကိုမပေးဘူးကွာမင်းတည်းကြွားလုံးထုတ်တယ်လို့ကံကမထောက်ပံ့တော့ဘူးကွဆိုလို့ရှိရင်ပြန်ပိုင်မင်းလဲတာပဲစိတ်ကမထောက်ပံ့ရင်လဲဥရဝါရကမထောက်ပံ့ရင်လဲခမောင်သိမ့်မကြွားနဲ့တော့သိမ့်မကြွားနဲ့ဒီမှာကျိုးဆွဲလုပ်နေရတာခေါင်းဆောင်လုပ်နေရတာကိုချုပ်တကားရမရီပြုတ်ညံနေလိုက်သေးတယ်ဟာတူအယူပြုံးကိုဒီကမောင်ပါပြုံးနေတယ်အယူပြုံးပါဗျာအဲအယူပြုံးပြုံးတော့ဘောတရားရမတို့သူတေချာကြည့်တော့ဒီထဲမှာဆံမင်းလေးတပင်သူဟာပါရလားမပါပါဘူးဗျာအားလေးတစ်ခုပေါ့မပါပါဘူးအတန်လေးတစ်ခုပေါ့မပါပါဘူးဗျာအဲအကြောင်းလေးပါကပြည့်ပြင်ထားတာမပါပါဘူးအဲ့ဒီတည်းကနေပြီးကြွားလုံးထုတ်တဲ့အခါကြလို့ရှင်ဒကာဓမ္မတွေသင်္ခါရတရားလည်းမသိမပါပါဘူးဓာတင်္ခါရတရားဆိုတာခိုင်မြဲတာမဟုတ်ဘူးအနတ္တလည်းသူမသိတဲ့အခါကြလို့ရှင်ဖြင့်အတ္တဒိဋ္ဌိယူလိုက်ခြင်းကြောင့်ဒိဋ္ဌုမရကလို့ဆိုလိုက်မပါပါဘူးသဘောကျသုက္ကနာ၅ပါးကိုခန္ဓာ၅ပါးရဲ့လို့မသိသောကြောင့်လေမောဟမတ္တကအဝိဇ္ဇာတိဟူသောမောဟအယူထတာမှန်ပါပါရိမ့်မေဗလားအဲ့ဒါကလူချင်းနဲ့လူငယ်ဘယ်ဟာများဆုံးလို့မေးလို့ရှိရင်ဖြင့်သွေးရင်ကြောင့်ကြများတဲ့လူမှာဒီဥစ္စာများများလာတာမှန်ပါပါသွေးရင်ကြောင့်များတဲ့လူမှာမှန်ပါပါဒိဋ္ဌိယူအဝိဇ္ဇာယူဒါရီလာတာပဲမှန်ပါပါအဲ့တော့လူကြီးမှလူငယ်ဘယ်ဟာမှအလားများတယ်ဆိုတာသဘောကျတာပါဘုရားဘုရားမများဘုရားပါဘုရားဩော်ဒါပြန်ဒကာရမတို့အမှန်တန်ကြောက်เสียကောင်းပါလားကောင်းပါပါအယူလေးနဲ့ထားမယ်လေအိမ်ကြဘုရုပြောလိုက်မှာဘုရုဆိုလိုက်မှာဘုရုတော်ပြန်မပြောမပြီးလို့ရိုက်ဦးမှာပဲမျက်စောင်းထိုးဦးမှာပဲတော်တော့ကိုနာနာကြီးပြောလိုက်ဦးမှာပဲဆိုလို့ရှိရင်ဖြင့်ဒီကရေတွေးဆိုကြပါငါအိမ်ရောက်မှယူထားတော့မှာပဲဆိုတဲ့ဥစ္စာမှန်ပါတွေးရမှာတွေးရမှာရိမ့်ပြီကလားဒါပြန်ခင်ရတော့ခန္ဓာကိုယ်သူများပြည့်ပြင်ထားတဲ့သင်္ခါရခန္ဓာကိုယ်မှန်ပါဘွာမပိုင်တဲ့အနတ္တခန္ဓာဆိုရင်တော့လွဲရလားလွဲပါဗျာကောင်းပြီဒါပြန်ဒကာဓမ္မတွေဒီသင်္ခါရခန္ဓာကိုယ်ကြီးဖြင့်ယနေ့ရှင်းရှင်းလင်းလင်းသိပါပြီသိသွားကြလားသိပါပါဒါဖြင့်
တရားဓမ္မတော့ကိုယ်စွန့်ရည်လားနောက်အကြောင်းကြီးစွန့်ရည်လားအခုနေနေရတယ်နောက်အကြောင်းကြီးစွန့်ရည်သတ္တိနော်ဒီခန္ဓာ၅ပါးနောက်အကြောင်းကြီးစွန့်ရည်သတ္တိနဲ့ခင်ဗျားတို့ပြုံးနိုင်တယ်လားသူတို့ကြီးစွန့်ရည်သတ္တိရဲနိုင်တယ်လားသူတို့ကြီးစွန့်ရည်သတ္တိလက်ကလေးနဲ့သမင်းယူစားနိုင်တာရောအဲကန်းကြောင့်ဖြစ်တဲ့ဝါရရကလေးကသူကလှုပ်ပေးလိုက်ပြန်တော့ဥက္ကမောရေသမင်းလေးပါဇတ်တဲ့ရောက်ကိုယ်နိုင်နေတာပေါ့ကန်းကြောင့်ဖြစ်တဲ့ကမဇဝါရောကန်းကြောင့်ဖြစ်တဲ့ဝါရကံကူညီမပေးပါဘူးစိတ်ကြောင့်ဖြစ်တဲ့ဝါရောကလည်းစိတ်ကူညီမပေးတော့ပါဘူးဆိုလို့ရှိရင်ဖြင့်ဒီသမင်းပွဲသမင်းရှိတဲ့နေရာလက်ကိုစမ်းလို့မရဘူးမရပါဘူးရပါ့မရပါဘူးဒါဖြင့်ဒကာဓမ္မတို့ကိုယ်ပိုင်ကိုယ်ဆိုင်ခန္ဓာကိုယ်ထဲမှာဘယ်ရရှိကြလဲဘာမှမရှိဘူးဆိုတာကောင်းကောင်းရိပ်မိဒါဖြင့်ဒါသင်္ခါရတရားဟာအနတ္တတရားဟောတာပါသင်္ခါရတရားလို့သာဆိုလိုက်တဲ့ရှင်သေတ္တခမရဉ္ဇဉ်နဲ့မှာဘယ်မှမပိုင်ပါလားဆိုတဲ့အနတ္တရောက်လာရှင်းမလားဟုတ်တော့ခမရတို့ကဒီအနတ္တရဲ့လည်းမသိတော့ဘူးသင်္ခါရတရားလို့လည်းမသိသင်္ခါရတရားဟာခိုင်မြဲတဲ့အနတ္တထိုင်ရဲတဲ့သဘောမရှိပါဘူးဆိုတာလည်းမသိတော့ဘူးတဲ့ဒကာဓမ္မတွေဟာကြွားလိုက်မောလိုက်ကြောလိုက်ဆိုးလိုက်မှန်တက်လိုက်တဏှာနဲ့ခင်းလိုက်မာနနဲ့ထောင်လိုက်ဟမ်ဒိဋ္ဌိနဲ့ငါကုံငါချင်းလိုက်ဆိုတာဒီသင်္ခါရတရားမသိတဲ့စိတ်တွေကတဏှာမာနဒိဋ္ဌိတိုးလာတယ်လို့သူကတဲ့လို့ခင်မောင်တို့မှတ်လိုက်စမ်းမှန်ပါပါသင်္ခါရတရားမသိလိုက်တာတဲ့တဏှာမာနဒိဋ္ဌိကဒကာရိခန္ဓာကိုယ်ပေါ်မှာချင်းလိုက်တဲ့တဏှာနဲ့လာလိုက်ကြပါမှန်ပါဒီခန္ဓာကိုယ်ကြီးကငါသွားနိုင်သေးတယ်ကွာမင်းတို့လည်းအကြမ်းခံနိုင်သေးဘူးဆိုပြီးမာနရောမှန်ပါဘူးငါအယုတ်ငါချိနိုင်သေးတယ်ဆိုတဲ့ဒိဋ္ဌိကမှန်ပါဘူးအမှန်တည်းလာချက်ကောင်းပါလားမှန်ပါဘူးဒကာဓမ္မတို့ဒါဘာမသိလို့ပါလိမ့်မလို့မှန်ပါဘူးဩဒါကြောင့်ယနေ့သင်္ခါရတရားကိုပိုင်ပိုင်ပြောနေတယ်ဆိုတာဒကာဓမ္မတွေကောင်းကောင်းသဘောကျဖို့ကောင်းပါတယ်မှန်ပါဘူးဒါမသိလို့တဏှာမာနဒိဋ္ဌိလာနေတာမှန်ပါဘူးဥက္ကမောဘယ်နဲ့ကြောင့်ညာဘုရားမင်းတို့ကဘာမှမပြောပါဘူး။အော်သင်္ခါရတရားဒါပြန်ဆရာသမားကမှဘုန်းကြီးတွေကဓမ္မတွေသင်္ခါရတရားသင်္ခါရတရားပဲလို့မှရှင်းရှင်းလင်းလင်းဘုံဘုံဖွင့်ပြလို့ရှိရင်ဖြင့်ခင်ဗျားတို့ဇဏနဲ့လက်ဒီခန္ဓာကြီးခင်တော့မှာပဲ။မှန်ပါပါ။မာနနဲ့သူ့အာကိုပြီးထောင်တော့မှာပဲ။မှန်ပါပါ။ဒိဋ္ဌိနဲ့လည်းဒါကြီးကငါ့ဟာပဲဟောဒီလေးပါးနဲ့ဘာမှမဆိုင်ဘူးငါပိုင်တယ်လို့ထင်နေမှာပဲ။မှန်ပါပါ။မဖြစ်ဘူးလား။မှန်ပါပါ။အဲ့တော့ခင်ဗျားတို့ဒီတဏှာယုမာနာယုဒိဋ္ဌိယုဆိုတော့မသိယုတွေကဥပမများလားများပါဘူးဒါဘာမသိလို့ပါသင်္ခါရတရားမသိလို့ပါသင်္ခါရတရားမသိကြတဲ့ကဥပရင်အနတ္တမသိဘူးမှန်ပါပါစိတ်သာချတော့မသိတော့ဘူးသင်္ခါရတရားမသိကြတဲ့ကအနတ္တမသိဘူးအနတ္တမသိလို့ရှိရင်ဖြင့်လက်ကြပဲဆိုအတ္တဝင်တော့မှာမှန်ပါပါအတ္တရည်ဒီမဝင်ဘူးလားမှန်ပါပါအတ္တရည်ဒီဝင်လာရင်ခင်းတဲ့လောဘရောမှန်ပါပါအင်းမာနရောမှန်ပါပါဩဘုန်းကြီးရေဂါရမတွေသင်္ခါရမသိမှုကြောင့်ကနာမနာဒိဋ္ဌိဆိုတဲ့ပပင်စာတရားတွေပွားရမှန်ပါပါသင်္ခါရမသိမှုကြောင့်မှန်ပါပါမှန်ပါပါသေတိချာချာမှာဗာသင်္ခါရကိုမသိရင်ပပင်စာလာမယ်မှန်ပါပါသင်္ခါရသိရင်ပပင်စာချုပ်မှာမှန်ပါပါပပင်စာချုပ်ရင်သံဃာစခန်းသိမ့်မယ်မှန်ပါပါသဘောပါရပရိသတ်ဖရာကိုကခေါ်ထားတယ်ရှင်မှန်ပါပါကဲဝတ္ထုထုတ်ကြပါစို့ဒကာရမဥပကကြီးရဒကာရမတို့ဖရာနဲ့လက်ဥစွာတွေ့တယ်နော်တွေ့ပါဗျာတွေ့ပေမဲ့လေသူဒီဘာရမီကမပြည့်စုံဣန္ဒြေညာနေကမရင်ကျက်သေးတော့ဖရာနဲ့အရင်တွေ့ပြီမဲ့သင်ဟာဣန္ဒြေတွေကောင်းတယ်လျောင်ရှင်းလင်းနေတယ်သင်ဘုရုတွေရုံးလို့နေတဲ့ခါကျတော့ဖရာကငါဆရာမရှိပါဘူးကွာမင်္ဂဝအောင်တဲ့ဇိနာဆိုတာငါဘာအနန္တဇိနာဆိုတာငါဘာပဲလို့ဩဟုတ်ပြီမှာပဲထူးတဲ့ထူးတဲ့ပုဂ္ဂိုလ်ပဲဆိုညနာလွဲသွားတာရှိတာပဲမှန်ပါဘူးဥက္ကမောင်ကြွက်ကြလားကြွက်ပါဘူးနောက်တော့လေမင်္ဂနာရွာရောက်ပြီဒီကလာမုဆိုးတရားနဲ့တွေ့လို့မုဆိုးကဂျင်းညိုကိုကိုပြီဒီကလာနေတဲ့အခါသူစာပါနဲ့အိမ်အောင်ကြအိမ်အောင်ကြလို့သူ့ဘဆိုတဲ့ပါတယောက်မွေးဖွားမှန်ပါဘူးအဲ့ဒီချိန်ကြတော့မှစာပါကနှင်းထုတ်လို့ဖျားစီရောက်တဲ့အခါသူလည်းတရားမှကျိုးစားလို့ပောက်တယ်ထားပါတော့နော်အဲ့ဒီမှာသူထွက်ပြေးပြီးခါလာဘုရားရှိသင်ကလည်းဘာလို့ပြီးပောက်သွားပြီးသူကဇာဝနဲ့နေတယ်နောက်သူကလည်းကြီးရင်ပြီးခါလာလာတော့သူလည်းပညာလေးရောက်ပါတော့သူစိတ်ထဲမှာမေးကျင်တဲ့စကားသုံးခုကရှိကောင်းငင်မှာရှေးရရှိသလားတင်းနာမှာမေးကျင်တယ်ဥက္ကမောင်ကြီးဒီဘုရားသာသနာမှာတပါးတခြားသောသာသနာတော်မှာနေတဲ့ပုဂ္ဂိုလ်များသောတာပန်တရာကနာဂံယန္တာဖြစ်နိုင်ရဲ့လား
Then Kara de Amya, Nerely, she a la. The Dombos are to the Bola. How I got Tuba, Tuba. Bosha don't yet about Yala. They didn't know. Come on, Uga. Canana Twitchy does, no? Canana Brother Payane, Ubagane, Dweet, Wabi, Ubagane, Dochibi, not the same. พระอาจารย์เนี่ยพระอาจารย์ศึกษาอาจารย์ยีมีกาลเนี่ยตัวเองเนี่ยจะไปกาลทุบอ่ะสระเลยน่ะมวยတော့พระอาจารย์ดิพระอาจารย์ตันเนี่ยทุบอ่ะมวยน่ะแท้ไม่กว่าหรอกไม่กว่าหรอกกว่าละตะนั้นเนี่ยแหละเออทุบอ่ะดิที่ต้องกูตุญญาเนี่ยมาป้อนี่ป้อนี่တော့ดิฤทธิ์เสียจีชอบๆสิเต็งจีโนนะไม่เคยกอดตาลาปูราณกัตตวะเลยสระฤทธิ์เสียจีดิตัวตั้วๆไปอยู่ขึ้นมาเมยเลยดิต้องเจ็บ ဘုဘုကိုယ်တွေကလဲလဲကိုမဖြစ်နိုင်ဘူး။လဲလဲကိုမဖြစ်နိုင်နဲ့သူစီတယ်မှာ။ဘောရမဖရာကမေးမယ်။မေးတော့မေးချင်မေးချင်မဲ့သူကငယ်သေးတယ်။အမရေတော့သားကြည့်။ဘောရမဖရာငယ်သေးတယ်အဲ့ဒါဟိုဒိဋ္ဌိကြီးတွေကတော့ဖရာတွေကြည့်တာပေါ့ဗျ။ဖရာမဖြစ်ခင်ကသူတို့ဖရာလုံးနေတယ်လူတွေ။ရေးမေးဗလား။အဲ့ဒါသူစီတယ်မှာလည်းဒီဘေးကဒီပုဂ္ဂိုလ်တွေကတော့မေးလို့သူမေးတာရှင်းလားအောင်ဖြေမှုမရ
ီးတာမဟုတ်တော့သူကဘုသူတာနဲလိုက်မယ်ဒါကြောင့်ဒီပု္ပ္ပာသုံးကိုသူမမေးသေးဘူးအမလေးတော့ကြီးကျယ်နေတာဒဂရမတို့သာဝသားကတော့ကြီးကျယ်နေတယ်ဆိုတော့ရိမ့်ပြီနောက်ကြတော့ဘုရားကလည်း45ပါပြည့်ပါရဲ့တက်တော်ကလည်း70ဖြစ်ရပြည့်ပြီးတော့အင်းမင်းမန္တမင်းတို့နေရာမှာအင်းမင်းနေကြတဲ့မှာဘုရားပြိဋိဘံဆန်းတော့မယ်ဆိုတာသူကြား ငါနဲ့ပု္ပ္ပာသူရက်ကလည်းရှိသေးမေးကြဘောရမလည်းငယ်တယ်တော့မန္တမင်းပဲထားခဲ့တာတော့ကြားဘူးအခုတော့လည်းပြိဋိဘံဆန်းတော့မယ်လို့ကြားတယ်မမေးလိုက်ရင်ငါ့ဟန်တော့ဒုက္ခဖြစ်တော့မှာပဲမမေးလိုက်ရဘူးဘောရမလည်းပြိဋိဘံဆန်းတော့ငါမမေးလိုက်ရဘူးဆိုရင်ငါတန်တဲ့ငါဝိဇိကိစ္စနဲ့ငါခဲရကြီးရဲ့ဥပါရင်သူဟာသူဘုံမြင်နေတာပါပါဗျာဘုရားကလည်းဒီပုဂ္ဂိုလ်မှမချွတ်ရသေးဘူးခင်ဗျာပြိဋိနိဗ္ဗာန်ကိုမဆံ့ပါပါဗျာဘုရားကလည်းသိတယ်ဒီသူကငါချွတ်မှချွတ်မှာငါကလည်းသုံးလရှိပြိဋိနိဗ္ဗာန်ဆံမှာသူမချွတ်ရသေးလို့ရှိရင်ပြိဋိနိဗ္ဗာန်ဆံမှာဖြစ်သေးဘူးဆိုပြီးတော့သုံးလသေးတယ်ဝေဒနာနုပါဒနာရှုပ်ပြီးတယ်ခန္ဓာကိုယ်ကြီးကိုဖလားသမားဘာဆိုလဲနိဗ္ဗာန်ကိုအောင်ပြုနေတဲ့ဉာဏ်နဲ့ချုပ်ဆက်ထားခန္ဓာကိုယ်ကြီးဖယ်လို့ဘယ်မှကြည့်ရမှန်ပါဗျာရင်းပြီဗျာအဲ့ဒါခင်ဗျားတို့လှုပ်ထားတဲ့အလုပ်ဟာမသေးဘူးဆိုတာမှတ်ပါမှန်ပါဗျာဖမ်းရအောင်ကလှုပ်ပါမှန်ပါဗျာဖြစ်ဖြစ်ဒီမြင်ပြီးဒီကရနိဗ္ဗာန်အောင်ပြုဖလားသမားဘာသာဝင်စားနေဖလားသမားဘာအတွင်းမှာဥပါရင်မသေးကောင်းဘူးမှန်ပါဗျာဒီသူ့ဘာကိုဥပါရင်နဲ့သုံးလာတည်စောင့်မှန်ပါဗျာကိုယ်ကလည်းမလာဘူးမလာဘူးဘုရားကတော့သိတယ်သိဟာဒီကောင်းတော့နာပရိနိဗ္ဗာန်စံဃာဤအချိန်တိုင်းမှလာမှာပဲဆိုတော့သိတယ်။ဟုတ်ကဲ့ဥက္ကမောင်ကြီး။ဘယ်လိုချိန်လာမှာလဲ။အချိန်တိုင်းမှာ။အဲ့ဒီမှာရှင်အနန္ဒာကသူကလည်းဘုရားကပရိနိဗ္ဗာန်စံတော့မှာနေဝင်စံတော့မှာ။အာယုန်တက်လို့ရှိရင်ပြန်လုံးလုံးဝင်ရင်ချုပ်တော့မယ်။အဲ့ဒီရင်ကဲဘောရမဘုရားရဲ့အဲ့ဒီအင်းမြင့်မြေကြီးကမှာပရိနိဗ္ဗာန်စံမယ်လို့ကြားပြီဆိုတဲ့ကအဲ့ဒီရောက်နေတာကိုသူသိနေပြီ။အဲ့ဒါနဲ့ပဲသူသွားသွားလို့ရှင်လားမွန်ရဘူးလူမာရေးကြည့်နေတယ်ဒီရင်ဘုရားကနေပြီးဒီကလာယန္တနာသူ့ဘဖွင့်ပေးလိုက်กว่าဒါတော့မရဘူးသူရှင်းပြီလားသူ့ဘဖွင့်ပေးလိုက်ဘာကမတားပါနဲ့ဆိုတော့ဘုရားညောင်းတော့မှာပြိဋိမဆံမလို့ဝန်တွေဘာတွေရှင်းလို့နေတဲ့အချိန်မှာသူသွားပြီဆိုသူ့ဆံမမေးတာပဲမေးတော့ခဏကသုံးချက်မေးတာပဲပါဗျာတဲ့ရှင်ပြငဲတယ်လို့မမေးပဲထားတာအခုတော့ပြိဋိနိဗ္ဗာန်ဆံမယ်ဆိုလို့မမေးလိုက်ရမှာဆိုလို့လာမေးတာသူကနိဗ္ဗာန်ရချင်တော့ဖုတ်ပြဘူးမမေးလိုက်ရမှာဆိုလို့လာမေးတာပါတဲ့အရင်တုန်းကသူကတော့ဆိုင်းလာခဲ့တာကြာပါပြီတဲ့ဂေါရမဘုရားကလည်းဘုရားရဲ့ငဲဆုံးဖြစ်နေတော့မေးလို့ဒီပု္ပ္ပာဖြစ်နေမှမထင်ဘူးအခုတော့ပြန်ပြိဋိနိဗ္ဗာန်ဆံတော့မယ်လို့ညောင်ဆောင်ပေါ်ရောက်ပြီကြားလို့ဘုရားကလာခဲ့တာမမေးလိုက်ရရင်သူတို့ကသူ့မှာဒေါမနသာဖြစ်နေမှာဆိုလို့လာမေးရပါတယ်လို့အမခတ်တင်းနေမှာလားမှန်ပါဘူးသဘောပါကြလားမှန်ပါဘူးအဲ့ဒီတည်းမှာကဲမေးကွမေးကွဘုရားလည်းပြိဋိနိဗ္ဗာန်ဆံတော့မေးပါကွဆိုတော့မှသူမေးတာကောင်းမြင်များခြေရာကောင်းမြင်သွားတဲ့ပုဂ္ဂိုလ်တွေခြေရာများရှိမှာလားမှန်ပါဘူးဒကာရမတို့ဘယ်နဲ့ဖြေပါကောင်းမြင်သွားတဲ့ပုဂ္ဂိုလ်တွေခြေရာနဲ့ပါခင်ဗျားလည်းအဖြေပဲပေးပါတော့
दोनों ही नहीं थे हम लोग यार कांगे में दौरे पे कोई चीज़ हम से नहीं मुख ये ही मिल रहा वने आते ना बागा कांगे में चीज़ ऐसी बात रहा तो रोकने से जा रहा अच्छी भी आप आ गए ना मार दे बाय अच्छी भी आप सुम आ मार दे बाय वने रेडी रेडी प्यार चाव दे ऐसी दे रहा मुना ऐडी अच्छी भी आप सुम आ मार दे बाय तो भागो देती तो ताग ना रो मार सुमा रे दिया मिया तो दबान दे रहा गान दा गान से नहीं बाये लाल मेरा ऐरो तू बा ना भी आई है सुमा मार दे बा जाने सुमा हा तो दबान दे रहा गान दा गान यान दा नहीं बन जाओ क्यों दिया हम फुफु को तू क्यों मार येंगे ला तू बा रंगा येंगे तू बा का मेरे केरा नो ऐरा गुड गायरा मारिया गुफ जी सोमा दें क्या रहे होगा लाइन ना जिन जान जो को आठों लोग सीन सीन क्या रहे लोग सीधे दुखा कर दें कहने में नहीं बात लाओ में ना तो नया के लिए तो अबू जा लंगड़ा दो दें ले या को लाओ में दुखा कर दें कहने में सी को के लिए तो कर दें कहने में सी को लाओ में तो रात बोझा ऐरा क्या रहे बामा पूजा में सी बामा पूजा में सी गुफानी भी आने लगे सो माह ताने बारी रो अच्छा माह वाला बारी रो बनाता बारी रो जीरो बारी रो का हरी सो माह तो फिर सो माह जी बेर का हरमार ऐ ये सो माह देंगे क्या मिला रोगा गुफानी भी आ रहे देंगे लाइन नाचें जंजे को लेके तो डबल दरगाह ना काम यहाँ तो फिर काम सुरक्षित नहीं है तो बाजा फ कमाओ बेजा वाला और रफ़ी हैं सोमा रहे थे आगे रफ़ी हैं मलुवा लाइन हमें बोलो लोजन लोले ऐड को लोलो फिर जारा पुनी मिया का मजा नहीं सोमा है रागा रफ़ी हैं तोरा बंदा रागा ना का यान रफ़ी नहीं है सोमा ही सोमा ऐ सोमा रहे थे इन लाइन अभी कमियार होगा दिनी दिन में लोग जामे सेंड रफ़ी हैं भैया में सी जाते क्यों मियारू ने मसाइन बु भैया सी लो जो दम में ना रही तो भूनी बो या भैया सी है ना ली ऐसा लगा रहा हमारे सिमिया बाद ना हमारे बार बार और बाद ना हमारे तोड़ा बंदे का रहेगा ना कहीं ना उसे नहीं माया लालू तू बगा मेरे मक्षी फुकवा ना भैया सोमा तो रहें तोड़ा बंदे का तुम यह शुरू आंगे जैसी है जी बाबा ते जावला जी बाबा ते हुआ ते जाइए होला आंगा जी बाबा चिल्लों बोलो तू सिंह मरे लाइक बने असोमा लाइन है बेची लोंगे तो लो ये मुख्य मारे सेम रा असोमा गोरा पंजे लगाया रमारे लाइन आ जावा हरी वेरे ना गोरी लो शुक्वा से गोरी लो शुक्वा शुरू से लेने लाइन शुरू जुड़े रहने से उन्हें मैं का दुआ तो सांवरा कर मैंने कहा दिया ने उसका मां समय बुला सोमा चला रही शुभ ने रहलो चला दिला साउ दीपी दिकाला दिला में भी आऊं था भी दिकाला हुआ तो मैं रही शुभ ने हुआ तो ना मैं का लोगों की हमें भी आऊं सांवरा मां भी बेचा जाओ जब आमे अंगे जैसी थी ओ तो वो प्यास उसने लोगे रहे थे गौरमाने ना सुमी लोया रहे कुजुने रहा वेरो मामी बने कुजुने रहा वेरो मामी रहे तू बाव का जिनसे की इच्छा कुबियो रहे तू बात सोंगू तू ना मच जो जाऊँ वाला इधर है उसे मो नेहरा नेहरा नहीं पियो जो माव वाला इधर इंडिया माव वाला इधर हैं तो माव का लेते माव जो जाऊँ वाला इधर तू ताऊ का रे खूब ये लगा नहीं जाऊँ लगा ऐसा रे ताऊ जी तो माव यार हमारे का ओ जो है तोर माइकल तो रखें कोई जोन नहीं बोल बामा क्यों नहीं रहो वो मने ने तू चाहे ना तू चेंडू मालिंग में तो हो भी है शेम ला देखा रहा दिया तड़िया चेका देखा रहा दिया मैं हम ये रे रेशी बात लालू मिल जान ये रे घर मारे बने थे जब देखा रहा दिया भैया ये ला देखा रहा दिया सर क्यों नहीं रखा ना गावालो ने कुछ सोच जाते हैं ये बायर मम्मी यार वो कोर का रे मारे यार खाना खाना प्यामने यार ने शुरे यार ने तो जा यार ने तो जा यार प्यावा रे ने प्याव के वेरे ना बोले यारे वेरे ना बोले होला सारे वेरे ना बोले वारे वेरे ना बोले फिर मेरा को पारे रा न्यांग ना बोले न्यांग जोग का बोले ये रा मैं पारे रा ऐसे नीला रा बोले प्यूला रा बोले नारे लेजो रा बोले चीला रा बोले जब खाना खावा मेरे रा ऐ रा हमें यारो
สิกขีเลยบ่มีดากูกูอ่ะอาจารย์บ่มีดาเปียรออนุบ่มีดากะรอเพียงเค้าเรียกสิกขีสิกกูไล่เปี่ยวตั้วไล่สิกกูไล่เปี่ยวตั้วไล่กิโลก็บ่มีกูเวรณาเรเลยหัวพอดีก็พอเปี่ยวตั้วไล่เปี่ยวตั้วไล่บ่มีกูล่ะเอ้อตังคาราเตียนี่บ่มีดาเปียตะบ้าจ้ะตะบ้าตังคาราเตียมีดาบ่มีดาบ่มีดาเลยดิว่าธรรมดิดิมาพุ่นนี่ก็ ပေါ်တော့ဟောတာသိကြောင်းတရားလေးပါရှိမှန်လို့ခံရတာခင်ဗျားတို့ကိုယ်ပိုင်ကိုယ်ဆိုင်ဒီထက်ပါရတာမှန်ပါဗျာဒါဖြင့်တင်္ခါရတရားမြဲနေလားမြဲပါဘူးသိကြပါလားမြဲပါဘူးအဲတင်္ခါရတရားဘယ်တော့မှမမြဲဘူးလို့ခင်ဗျားတို့ညာနေတဲ့တဲ့ပြီးတာရှုပ်နေကိုယ်စိတ်ကိုရှုပ်ကိုယ်ဝေဒနာကိုရှုပ်ကိုယ်ရုပ်ကိုရှုပ်ကြိုက်တာရှုပ်မမြဲတာသူကပြောလိုက်မှာမမြဲတာခန္ဓာကပြောလိုက်မှာမမြဲတာဘယ
नौ सौ में तुम गए मचा का เสียนพญาไม่ใช่เลยเสียนพญาตาธนาเสียนพญาอยู่ตึ้งตัวล่ะบ่ต้องมีเก็บไปยันดาริตอดาบันตะรางานกันสู่อกุเจ้ามาล่ะอ้าอีเมชาทุกข์ราไปกูตมะวีเรอะตมญะลอกอรันเดอีอัตตะทุเสียนะทุรุวีเนงาฮ้อเดเตียะเสียเสหอบีเนเมสู่ตอดาบันตะรางานกันงาปรินิพพานสันโลบ่ลောက်จาจาชื่อเดกว่าเตชะฮ้อราบ่ครับทุกข์มองเยิ้มมี ဘာရင်ကဲကျတော့အကူလောက်ပါအကူလောက်ပါဒါပြင်ဒကာရမတွေကို့ပေါ်မှာသာမှီတော့တယ်နော်အဆုံးမှာကလည်းဒီဆရာအဆုံးမနေတယ်ဒီဆရာဘုန်းကြီးအဆုံးမနေတယ်ဒကာရမတွေဒီတဲ့အဲကမ္ဘာလေးတွေကလွယ်အဆုံးမှာတာဟုတ်ပါဘူးဟုတ်ပါပါဘုရားဘယ်ဟောကြည့်ပါဟုတ်လားအေးဘယ်ဟောကြည့်အဆုံးမှာပြီးဒကာရနေတော့ဒီအဆုံးမှာရှိနေဘယ်တော့မှသောတာပန်ဒကာရကအနာဂံရဟန်းတော့မသိပ်ပါဘူးကွာ အမြဲတမ်းရှိပါတယ်လို့မပြောဘူးနော်။သမာဝေရုံနဲ့ရှင်းတဲ့ပုဂ္ဂိုလ်ကကောင်းကောင်းမွန်မွန်ရှင်းညာမယ်လို့ပြောဆိုတဲ့တိုင်ရှင်းညာမယ်ဆိုဘာမှပူဇော်မရှိဘူး။ရမှာကြီးပဲ။ရှင်းမလား။ရှင်းပါပြီ။အဲ့ဒါဖြင့်ကိုကအငယ်စရာဟမ်မလုံးမသားစရာရှိသေးလား။မရှိဘူး။အငယ်စရာနှလုံးမသားစရာကတော့ခင်ဗျားတို့ဘာမှမရှိဘူး။ခင်ဗျားတို့ကိုယ်တိုင်ရှင်းတယ်နဲ့ပြင်းတာအပေါ်မှာမှီရင်တော့မပြောတ
ြင်းနာကတမျိုးပြင်းနာကလည်းရှိသေးတယ်ပြင်းနာတော့ခွန်ကြီးကကူပေးနိုင်ပြင်းနာတော့မတတ်နိုင်တော့ဘူးရှင်းပြီလားပြင်းနာတော့ကူပေးနိုင်ပါတယ်လို့သံဃာတရားဟောလိုက်လဲခင်ဗျားတို့မဖြစ်အောင်လာမှာပါပဲဟုတ်ဘူးလားဟာဘယ်လိုပင်ပြောပြောပြင်းတဲ့အချိန်ကများနေတယ်ဆိုရင်တော့ပြင်းတာမတတ်နိုင်တော့ဘူးဒါရင်ဦးကပယ်ထဲကတော့ပြင်းတဲ့ထဲကလည်းပြင်းတဲ့ထဲကလားပြင်းတော့မပြင်းဖြစ်နေသေးဘူးနောက်ကရဟန္တာတွေဒီတိုင်းပဲပြင်းတာကိုပူပေးနိုင်ပါတယ်ပြင်းတာကိုတော့ဖြင့်မတတ်နိုင်ဘူးဥက္ကမောင်ဒီလေးပဲရှင်းရတာရှင်းတာတော့ခင်ဗျားတို့ကဘယ်တော့ပဲပါဠိနားမလဲလဲမြန်မာစကားနားမလဲလာခဲ့ကိစ္စမရှိဘူးကြီးရှင်းအောင်ပြောပြမယ်ရှင်းတာကိုတော့အကုန်ကူကြည့်ပေးပါဦးရှင်းပြီကလားနားတော့လဲပါတယ်ပြင်းပြီမလောက်တာကတော့ဖြင့်မတတ်နိုင်ဘူးရှင်းမလားရှင်းတာဆရာတော်ဘာပါရှင်းတာဆရာသမားအကူကြီးပေးမယ်ဥက္ကမောင်ကြီးပြင်းတာကြတော့သူ့ဟာသူအိရာတဲ့တင်ပြင်းနေတာဘယ်သူကလာကူနိုင်မှာတော့မကူနိုင်တော့ဘူးဟုတ်လားသူ့ဟာသူဆင်းရဲလဲပြီကလားဟိုကရာဇလီဒီကနဲ့သမင်းစားကလေးအိတ်ချင်လာပြီလေမဲဒါရီဆုံးနေတာတော့မတတ်နိုင်ဘူးအေးပြန်အေးလို့ကူပြန်ရောကူပြန်ပြောပြန်လဲမွှေးချုပ်ပြန်တော့ဘယ်ပြတ်နိုင်တော့ဘူးမတတ်နိုင်တော့ဘူးရိမ့်မိကြလားအေးလို့ကူလိုက်စောစောမွှေးချုပ်ဆာဝါရုံနဲ့လောက်အောင်မှုပြည့်ပြည့်စပြည့်စအခါဆွမ်းလာကြဘူးပါရမီကံရပြန်ဆန္ဒနာရဲကြပျောက်စနာသောလတာသည်ပြင်းရပါလားချောင်းကောင်းကြီးကိုလူမညာအောင်ပဲကြောင်းတက်ကြောက်ကြောင်းရိမ့်မိကြလားအေးရယ်အေးဆောင်ခွေတာပဲအေးဒီဒီနေ့တော့မလုပ်ဘူးပူပြန်တော့အမှန်တက်ပေါ်ပါလားစောပြန်တော့မုတ်ချုပ်သွားတော့စားပြန်တော့စားကြဝါတော့ဝါတော့ပြန်ပါတော့ပါတော့ကိုရှိသေးရလားလုံးချိန်ကမပါတော့ပါဦးဒကာဓမ္မတွေလုံးကုန်ပြီအဲ့ဒါဖခင်ကဥက္ကမောင်အင်းတို့ပါလိတယ်သေချာဟောတာသေချာဟောတာဒီကြောင့်ဒီခေါ်လိမ့်မယ်မဲ့တပည့်တွေသေချာစဉ်းစားသေချာပြောပြခဲ့တာ
ဆင်းရမလားခိုင်းဒါဖြင့်သင်္ခါရတရားမမြဲဘူးဆိုတာခင်ဗျားတို့ရှုပါမှန်ပါပါဝေဒနာကြိုက်တယ်လို့ဝေဒနာသင်္ခါရတရားပဲအဲ့ဒါမမြဲတာရှုနေစိတ်ကြိုက်တယ်လို့စိတ်ရသင်္ခါရတရားအဲ့ဒါဘာလဲကမမြဲဘူးမမြဲဘူးတော့ရှုနေသူ့ဟာသူမဖြစ်ပြီသူ့ဟာသူဆောက်သွားမှာမမြဲတာသိတာမဲ့ပဲရှင်းမလားအဲ့ဒီလိုမမြဲဘူးမမြဲဘူးမမြဲဘူးတော့ရှုနေလို့ရှင်ပြင်စင်ကြီးကငါးခုမကရှစ်ခုမဖြစ်ပြီဥက္ကမမနေ့ရက်တိုင်းဆောင်ပါပဲအဲ့ဒါစွတ်တော့ကကြောင်ကိုလွတ်ဖို့ပဲအရေးကြီးတယ်တရားပြကြတော့ဖြင့်ရှင်းနေပြီပြီးတော့ခေါင်းကသူ့ဘာယဉ်ကြီးကလည်းရှင်ဖျားရှင်ဖျားမရှိရင်သောတာပန်သရကနာဂံယန္တရီသုံးသွားတယ်သွန်သွားတယ်ကုန်သွားတယ်နောက်မဖြစ်တော့ဘူးလားမေးတော့လေဟာဘယ်ခါမှမဆူရှိတယ်ကြောင်လွတ်အောင်ကြောင်ကိုလွတ်အောင်မင်းတို့ဒီကားလို့ရှင်ကြိုးစားကြမယ်ဆိုဘယ်ခါမှမဆူကိုယ်ဒုက္ခသိနေနိဗ္ဗာန်ရှိတာကြီးပဲအဲ့ဒါနိဗ္ဗာန်ကိုလည်းတခါဟောတော့ဒကာဓမ္မတွေသိတဲ့အတိုင်းဒီခန္ဓာနာကတ်နေတာဒီခန္ဓာအဆုံးမှာပါရှိတယ်အဲနိဗ္ဗာန်ကလည်းဝေးသလားဝေးပါဘူးအိုးစိတ်ဝိရိယ11ဆိုပြီးတခြားရှာလို့မတွေ့ပဲဖြစ်နေတာသဘောကျဒါဖြင့်ဒကာဓမ္မတို့သင်္ခါရတရားဆိုတာခန္ဓာ၅ပါးကိုဆိုတယ်အဲ့ဒါလေးကိုဘယ်တော့မှမမြဲတာလေးမြင်မကြည့်ဟောပေါ်လာပြန်မမြဲဘူးဟောပေါ်လာပြန်ပြီဖြစ်ပြီးပြက်ပြန်ပြီဖြစ်ပြီးပြက်ပြန်ပြီလို့ရှုတာနေဝေဒနာကြဲတယ်ဝေဒနာရှုနော်စိတ်ကြဲတယ်လူစိတ်ရှုဓမ္မနုဘောဓနာကြဲတယ်လူကသစ္စာကြီးရှုနေသစ္စာကြီးရှုနေဒါဖြစ်ဒုက္ခပြဒုက္ခကြီးရှုနေအဲ့ဒီကဲဆိုရှုနေလို့ရှိရင်ဖြင့်သေသေးချာချာဘယ်ခါမှဆိုခိစ္စပြီးအဲ့တော့သူ့ဘာမှာဒီဖရာနာမှာထိုင်ပြီးကဟောပရိနိဗ္ဗာန်ဆံကနင်းနေပြီမနေ့လည်းပရိနိဗ္ဗာန်ဆံမယ်နိဗ္ဗာန်ကနင်းနေလို့ရှိရင်တော့ဘယ်ယောကပြန်လာပြီအဲ့ဒီကသူ့လည်းဒါလေသင်္ခါရသောတရာနတိကွာသင်္ခါရတရားအဖြစ်ဘယ်တော့မှခိုင်တယ်လို့မရှိဘူးဆိုတော့အဲ့ဒါမင်းနှလုံးသွင်းလိုက်ပြီးဒီနာတဲ့နှလုံးသွင်းတာပဲဥပါရင်မှန်ပါပါအနာဂန္ဒီလေးကမှန်ပါပါသင်္ခါရတရားအနတ္တကိုနှလုံးသွင်းလိုက်ဒါသင်္ခါရတရားမှန်ပါအဲဘယ်တော့မှမမြဲတာလေးမြင်လိုက်တာနဲ့တရားဓမ္မတွေဖြစ်ပြမြင်လိုက်တာပါပဲမှန်ပါအဲ့ဒါနဲ့သူအနာဂန္ဒီလေးရိမ့်ပြီရိမ့်ပြီသဘောကျပြီ။ဒါခင်ဗျားတို့လုတ်တတ်ပါလား။အဲလုတ်တတ်လို့ရှိရင်ဘယ်အချိန်မှသောတာပန်သရဂါနာဂံယန္တမဖြစ်နိုင်တဲ့အချိန်မရှိလို့ဆုံးဖြတ်ချက်ချ။မှန်ပါပါ။ရှင်းပြီနော်။ကဲယနေ့ဒီရင်တော်ပါ။သာသနာ့။